ܒܣܡ، ܝܘܣܦ، ܬܐܘܡܐ، ܡܠܘܐܐ ܕܐܩܢܘܡܝܐ، ܣܕܪܐ ܬܪܥܣܪܝܐ، ܕܪܫܐ ܕ20، درس 20. ܡܛܐ ܠܢ ܝܠܘܦ̈ܐ ܠܩܝܡܐ ܕܡܣܬܪܝܟܬ، ܕܝܘܚ ܓܘ ܡܠܘܐܐ ܕܡܛܟܣܝܬ̈ܐ، ܐܘܚܕܐ ܡܛܟܣܝܬ̈ܐ ܐܩܢܘܡܝ̈ܐ ܩܠܝܡܝ̈ܐ. ܒܬܪ ܡܐ ܫܩܠܢ ܐܘܚܕܢܝܐ ܕܐܟܝ ܫܩܠܐ ܩܠܝܡܝܐ. ܩܝܡܐ ܕܡܣܬܪܝܟܬ، معاهدة ܡܣܬܪܝܟܬ. ܚܫܝܒܐ ܝܠܗ ܩܝܡܐ ܕܡܣܬܪܝܟܬ ܕܩܒܠ ܠܗ ܥܠܗ ܦܩܘܕܐ ܕܐܘܚܕܢܐ ܕܚܘܝܕܐ ܐܘܪܘܦܢܝܐ ܓܘ ܟܢܘܢ ܩܕܡܝܐ ܫܢܬܐ ܕ1991، 1991، ܡܢ قادة الدول الاتحاد الأوروبي ܕܡܚܟܝܢ ܠܗ ܒܕܝ ܕܪܣܐ ܥܒܝܪܐ، ܓܘ كانون الأول سنة 1991، ܡܡܫܚ ܠܗ ܒܘܫ ܝܨܝܦܐ ܕܬܚܒ ܠܗ ܡܝܙܠܬܐ ܕܚܘܝܕܐ ܐܘܪܘܦܢܝܐ. ܚܘܕܕ ܠܗ مسيرة ܕܝܗ ܡܢ ܫܢܬܐ ܕ1992، 1992، ܗܠ ܥܕܢܐ ܕܩܐܡ ܘܕܥܬܝܕ. ܘܗܕܐ ܡܐ ܕܩܡ ܚܒܫܐ ܠܗ ܡܢ ܡܘܫܚܐ ܘܦܣܘܥܝܬ̈ܐ ܓܠܝ̈ܐ ܘܬܚܒܐ ܘܡܫܩܠܐ ܩܐܡܝܐ، ܟܡܠܝ ܒܟܡܝܠܘܬܐ ܟܣܦܝܬܐ ܡܛܦܣܢܐ ܒܦܪܣܬܐ ܕܚܕ ܙܘܙܐ ܡܚܘܝܕܐ ܝܘܪܘ. ܐܟܐ ܪܒܐ مهم ܝܠܗ ܝܠܘܦ̈ܐ. ܡܢܝ ܩܡ ܦܪܣ ܠܗ ܐܘܐ ܝܘܪܘ ܕܝܠܗ موجود ܐܕܝܘܡ؟ ܓܠ ܐܝܬ ܗܘܐ ܝܘܪܘ، ܟܠ دولة ܐܝܬ ܗܘܐ ܠܗ، مثلا فرنسا، فرانك فرنسي، ألمانيا ܗܘܐ مارك الألماني وهكذا. ܐܕܝܘܡ ܐܝܬܢ عملة موحدة ܩܪܚ ܠܗ ܓܘ الاتحاد الأوروبي، ܝܠܗ ܝܘܪܘ. إذن ܓܘ ܩܝܡܐ ܕܡܣܬܪܝܟܬ ܫܢܬܐ ܕ1992 ܦܪܣ ܠܗ العملة الموحدة ܕܩܪܚ ܠܗ اليورو. ܐܣܪܬܐ ܕܐܘܚܕܢܐ ܕܬܝܡܢܐ ܕܡܕܢܚܐ ܕܐܣܝܐ، ܐܣܝܐܢ. ܕܝܠܗ ܫܡܐ ܕܝܗ ܐܣܝܐܢ، ܕܐܡܪܚ ܠܗ رابطة الدول جنوب شرق آسيا، ܩܪܝ ܠܗ ܐܣܝܐܢ. ܫܘܬܐܣ ܠܗ ܐܣܝܐܢ ܐܝܟ ܦܠܛܐ ܠܟܘܢܫܐ ܡܢ ܐܝܟܢܝܘܬܐ ܘܣܒܒ ܕܙܥܦ ܠܗ ܒܐܘܚܕܢ̈ܐ ܗܕܡ̈ܐ ܓܘ ܩܐܡ، ܒܬܦܩܬܐ ܓܘ ܫܢܬܐ ܕ1967، 1967، ܓܘ بانكوك، عاصمة تايلاند، ܕܪܚ ܠܗ فراغ، ܥܠ ܫܘܝܐ ܕܘܙܝܪ̈ܐ ܕܒܪܝܘܬܐ، على مستوى رئاسة ܕܐܡܪܚ ܠܗ وزراء الخارجية. ܘܦܪܣ ܠܗ ܒܘܝܢܐ ܦܝܫ ܠܗ ܩܪܝܐ ܒܘܝܢܐ ܕܒܢܟܘܟ، بيان بانكوك، ܕܦܝܫ ܠܗ ܢܘܩܙܐ ܐܣܝܐ ܓܘ ܫܚܠܦܬܐ ܕܐܣܘܪ̈ܐ ܘܥܘܕܪܢܐ ܐܩܠܝܡܝܐ، ܕܐܡܪܚ ܠܗ الروابط والتعاون الإقليمي. ܚܒܫܐ ܐܗܐ ܐܣܪܬܐ ܟܠ ܡܢ ܒܪܘܢܘܝ ܘܐܢܕܘܢܝܣܝܐ ܘܡܠܝܙܝܐ ܘܦܝܠܝܦܝܢ ܘܣܝܢܓܦܘܪܐ ܘܬܐܝܠܢܕ. ܫܒܘܩ ܡܢ ܕܐܗܐ ܐܣܪܬܐ ܝܠܗ ܣܝܣܝܬܐ، ܐܠܐ ܓܘ ܫܢܬܐ ܕ1977، ܕܪܚ ܠܗ ܣܦܘܩܝܐ، ܦܣܩ ܠܗ ܓܘܓܐ ܨܘܒ ܒܪܝܬܐ ܕܫܘܩܐ ܡܫܘܬܦܐ ܪܘܝܚܐ، ܕܐܡܪܚ ܠܗ السوق المشترك المتسع، ܡܨܝܐ ܫܚܠܦܐ ܬܓܪܘܬܐ ܠܡܢܥ ܥܒܕܘܬܐ ܠܠܒܘܬܐ ܕܪܘܝܬܐ ܨܢܘܥܬܢܝܬܐ، تشجيع النمو الصناعي. ܢܝܫܐ ܕܡܛܟܣܬܐ ܕܐܣܝܐܢ، ܝܥܢܝ ܩܝ ܦܝܫ ܠܗ ܡܬܒܬܐ ܐܗܐ ܡܛܟܣܬܐ ܕܝܠܗ ܚܕ ܡܢ ܡܛܟܣܝܬ̈ܐ ܐܩܢܘܡܝ̈ܐ، ܕܩܪܚ ܠܗ ܩܠܝܡܝ̈ܐ أو الإقليمية. واحد، ܡܙܝܕܬܐ ܘܥܙܙܬܐ ܕܪܘܝܬܐ ܐܩܢܘܡܝܬܐ ܘܡܩܕܡܢܘܬܐ ܟܢܘܫܝܝܐ ܘܡܢܬܝܬܐ ܡܪܕܘܬܢܝܬܐ. زيادة ܐܡܪܚ وتعزيز النمو الاقتصادي والتقدم الاجتماعي، ܘܕܐܡܪܚ ܠܗ الازدهار الثقافي، ܡܪܕܘܬܢܝܐ الثقافي. ܦܠܚܬܐ ܡܫܘܬܦܐ ܥܠ ܐܣܐ ܕܪܘܚܐ، ܫܘܝܘܬܐ ܘܫܘܬܦܘܬܐ ܠܡܪܡܬܐ ܕܫܘܝܐ ܕܥܡܐ ܘܦܢܝܬܐ ܠܟܢܘܫܝܐ ܦܪܝܣܐ ܓܘ ܡܢܬܝܐ ܘܫܠܡܐ. ܕܐܡܪܚ ܠܗ ܦܠܚܬܐ مشتركة ܕܐܡܪܚ ܠܗ ܥܠ ܐܣܐ ܕܪܘܚܐ، ܫܘܝܘܬܐ ܘܫܘܬܦܘܬܐ ܠܡܪܡܬܐ ܕܫܘܝܐ ܕܥܡܐ ܕܦܢܝܬܐ، لرفع مستوى ܕܐܡܪܚ شعب المنطقة ܘܐܢܫ̈ܐ ܕمنطقة، ܠܟܢܘܫܝܐ ܦܪܝܣܐ ܓܘ ܡܢܬܝܬܐ ܘܫܠܡܐ، تفوق أو الازدهار والسلام. ܦܘܠܚܢܐ ܥܠ ܥܪܒܬܐ ܕܫܠܡܐ ܘܪܣܚܬܐ ܕܫܠܝܘܬܐ. ܕܐܡܪܚ ܠܗ ضمان السلم وترسيخ الأمان ܓܘ ܦܢܝܬܐ ܒܐܘܪܚܐ ܕܡܬܩܝܘܢܘܬܐ ܒܩܢܘܢ̈ܐ ܐܘܚܕܢܝ̈ܐ، الالتزام ܕܐܡܪܚ ܠܗ بالقوانين الدولية المعروفة. ܘܟܐ ܬܚܒܝ ܐܣܘܪ̈ܐ ܐܘܚܕܢܝ̈ܐ ܘܕܒܩܬܐ ܒܕܘܓܡܐ ܘܐܫܛܪ̈ܐ ܕܐܡܘܬ̈ܐ ܡܚܝܕ̈ܐ، الالتزام ܕܐܡܪܚ ܠܗ بمعاهدات الأمم المتحدة. ܙܕܝܪܘܬܐ ܘܥܘܕܪܢܐ ܡܬܚܠܦܝ ܓܘ ܫܘܐܠ̈ܐ ܡܪܝ ܝܨܝܦܘܬܐ ܡܫܘܬܦܬܐ ܓܘ ܓܓܠܐ ܐܩܢܘܡܝܐ ܘܟܢܘܫܝܝܐ ܘܐܡܢܝܐ. ترتيب والتعاون ܕܐܡܪܚ ܠܗ بالأسئلة ذات العلاقة ܕܐܡܪܚ ܠܗ ܓܘ مجالات الاقتصادية والاجتماعية والفنية ܘܝܘܠܦܢܝܐ ܘܣܥܪܢܝܐ ܡܕܒܪܢܝܐ. ܥܙܙܬܐ ܕܥܘܕܪܢܐ ܡܬܚܠܦܐ ܓܘ ܓܓܠܐ ܕܡܘܠܦܬܐ ܘܒܘܨܝܐ، تعزيز ܕܐܡܪܚ التعاون المشترك ܓܘ مجال التعليم والبحث العلمي. ܡܘܕܠܢܝܘܬܐ ܐܡܢܝܬܐ ܘܛܘܟܣܐ ܘܙܕܝܪܘܬܐ ܠܦܘܬ ܫܘܚܠܠܐ ܒܘܫ ܪܒܐ، ܕܐܡܪܚ ܠܗ حسب الإنجازات ܓܘ ܓܓܠܐ ܙܪܘܥܬܢܝܐ ܘܨܢܘܥܬܢܝܐ ܘܡܪܘܚܬܐ ܕܬܘܚܠܦ̈ܐ ܬܓܪ̈ܝܐ. ܚܬܬܐ ܡܢ ܠܐ ܡܦܠܚܬܐ ܕܐܣ̈ܐ ܢܘܟܪ̈ܝܐ ܕܐܝܬ ܓܘ ܦܢܝܬܐ ܒܐܣܟܡܐ ܬܪܝܨܐ. ܕܐܡܪܚ تأكيد من عدم استخدام الأساسات الأجنبية ܕܐܡܪܚ ܠܗ، ܓܘ ܕܒܢܝܬܐ ܐܘ الغريبة ܕܐܡܪܚ ܠܗ ܒܐܣܟܝܡܐ ܬܪܝܨܐ ܐܘ ܠܐ ܬܪܝܨܐ بشكل مباشر ܐܘ غير مباشر، ܕܪܩܘܒܠ ܟܠ ܐܘܚܕܢܘܬܐ ܡܢ ܐܘܚܕܢ̈ܐ ܕܚܘܝܕܐ، ضد ܟܠ دولة ܡܢ ܕܝܠܗ موجودة بالاتحاد الأوروبي، ܡܐ ܕܓܐܫ ܡܢ ܫܠܬܐ ܒܝܬܐ ܕܡܪܘܬܐ ܕܟܠ ܐܘܚܕܢܐ، ܐܘ اتحاد الآسيوي، العفو، ܕܟܠ ܐܘܚܕܢܘܬܐ ܐܘ ܡܥܒܕܢܘܬܐ ܥܠ ܪܘܝܬܐ ܐܬܪܝܬܐ. ܕܥܬܝܕ ܕܐܣܝܐܢ، مستقبل ܕܐܣܝܐܢ، ܐܝܐ ܕܐܡܪܢ ܐܣܪܬܐ ܕܐܘܚܕܢ̈ܐ ܕܬܝܡܢܐ ܕܡܕܢܚܐ ܕܐܣܝܐ، جنوب شرق آسيا. ܩܕ ܫܪܪܐ ܐܣܝܐ ܢܝܫܐ ܕܦܝܫ ܠܗ ܩܝܡܬܐ ܒܘܬ ܕܝܗ، ܡܘܪܝܙ ܠܗ ܚܘܪܙܐ ܩܪܐ ܠܗ ܥܠܗ ܚܙܝܬܐ ܕܐܣܝܐ، آسيا، رؤية آسيا، ܫܢܬܐ ܕ2020. رؤية آسيا لسنة، طبعا ܩܕܡ ܥܕܢܐ ܗܘܐ ܐܝܐ، ܐܚܢܢ ܕܗܘ ܓܘ ܣܪܬ، ܒܣ ܐܝ ܩܕܡ ܥܕܢܐ ܐܢܝ ܠܐ ܥܒܝܕܐ ܠܗ ܐܝܐ رؤية، ܡܐܟ خطة ܗܘܐ، ܘܐܕܝܘܡ ܐܚܢܢ ܡܚܟܘܝܐ ܒܕܝܗ ܒܫܢܬܐ 2020. ܚܒܝܫܐ ܡܢ ܡܢܝܢ̈ܐ ܡܢ ܢܘܩܙ̈ܐ ܘܠܝ ܥܠ ܐܣܝܐ ܩܝܡܬܐ ܒܝܗ ܠܫܪܪܬܐ ܡܐ ܕܒܥܝܐ. ܝܥܢܝ ܐܝܐ هدف ܗܘܐ إنه ܒܬܪ ܫܢ̈ܐ ܡܬܚ ܠ2020، ܘܐܚܢܢ ܡܛܝܢ ܐܕܝܘܡ. ܘܚܕ، ܢܛܪܬܐ ܥܠ ܫܘܠܝܘܬܐ ܡܠܝܬܐ ܘܫܘܠܝܘܬܐ ܓܘ ܐܩܠܝܡܝܐ ܟܠܢܝܐ. الحفاظ على الاستقرار المالي والاستقرار الاقتصادي ܟܠܢܝܐ. ܠܟܠ ܒܐܘܪܚܐ ܕܠܒܘܬܐ ܕܡܟܡܠܢܘܬܐ ܐܘ ܡܬܡܠܟܢܘܬܐ ܒܘܫ ܩܘܪܒܐ ܓܘ ܓܓܠܐ ܣܝܣܐ ܡܠܝܐ. الملكية في مجال السياسة المالية ܘܣܝܣܘܬܐ ܐܩܢܘܡܝܬܐ ܟܠܢܝܬܐ، السياسة الاقتصادية الكلية. ܛܘܒܪܐ ܒܟܡܝܠܘܬܐ ܐܩܢܘܡܝܬܐ ܘܣܕܝܪܘܬܐ ܒܐܘܪܚܐ ܕܫܩܠܬܐ ܒܣܬܪܬܝܓܝܐ ܓܘܢܝܐ ܐܬܝܢܐ. تطور ܕܐܡܪܚ ܠܗ بالتكامل الاقتصادي، ܒܐܘܪܚܐ ܕܡܗܐ ܫܩܠܬܐ ܕܣܬܪܬܝܓܝܬ̈ܐ ܓܘܢܝܐ ܐܬܝܢܐ، استراتيجيات ܕܐܬܝ ܘܬܥܒܪܬܐ ܟܡܝܠܬܐ ܠܦܢܝܬܐ ܕܬܓܪܘܬܐ ܚܐܪܬܐ ܕܐܣܝܐܢ، ܘܡܣܪܗܒܬܐ ܚܪܪܬܐ ܕܬܓܪܘܬܐ ܘܬܫܡܫܝܬ̈ܐ، تسريع ܕܐܡܪܚ ܠܗ تحرر السلع والخدمات. ܫܬܐܣܬܐ ܒܢܝܬܐ ܕܫܘܪܬܚܐ ܕܐܣܝܐ، ܐܣܝܐܢ، استثمار، منطقة استثمار ܐܣܝܐܢ، ܫܢܬܐ 2010 ܘܚܐܪܘܬܐ ܕܙܘܥܐ ܐܘ ܦܪܥܬܐ ܕܫܘܪܬܚܐ ܫܢܬܐ 2020. دفع الاستثمارات سنة 2020. ܡܙܝܕܬܐ ܘܡܪܘܚܐ ܣܕܝܪܘܬܐ ܥܡ ܛܟܣܝܬ̈ܐ ܐܩܠܝܡܝ̈ܐ ܐܚܪ̈ܢܐ ܩܝܡܢ̈ܐ ܐܘ ܚܕܬ̈ܐ. ܢܘܩܙܐ ܬܠܝܬܝܐ، ܠܒܘܬܐ ܕܩܛܥܐ ܕܬܪܡܝܬܐ ܙܥܘܪ̈ܐ، ܬܪܡܝܬܐ ܙܥܘܪ̈ܐ ܘܡܨܥܝ̈ܐ، تشجيع ܕܐܡܪܚ ܠܗ قطاعات المشاريع ܕܐܡܪܚ ܠܗ الصغيرة والوسطية، ܚܕܬ̈ܐ ܘܡܘܪ̈ܢܝܐ ܓܘ ܐܣܝܐ ܟܐ ܫܘܬܦܝ ܓܘ ܪܘܝܬܐ ܨܢܘܥܬܢܝܬܐ ܘܟܫܝܪܘܬܐ ܓܘ ܦܢܝܬܐ، ܡܐܟ مثلا SME، ܛܘܦܣܐ ܝܠܗ ܗܘ ܠܢܛܠܐ ܕܝܗ. ܣܪܗܒܬܐ ܕܦܪܥܬܐ ܚܐܪܐ ܠܡܬܕܝܠܢܝ̈ܐ ܬܫܡܫܝܬ̈ܐ ܐܚܪ̈ܢܐ ܓܘ ܦܢܝܬܐ. الإسراع ܕܐܡܪܚ ܠܗ في الدفع الحر للمتخصصين والخدمات ܓܘ منطقة. ܠܒܘܬܐ ܕܚܪܪܬܐ ܕܩܛܥܐ ܡܠܝܐ ܘܣܕܝܪܘܬܐ ܒܘܫ ܚܝܠܢܬܐ ܓܘ ܫܘܩܐ ܟܣܦܝܐ ܘܡܠܝܐ. ܕܐܡܪܚ تشجيع تحرير القطاع المالي، تحرر وتنسيق ܕܝܗ وترتيب ܕܝܗ ܓܘ ܫܘܩܐ ܟܣܦܝܐ ܘܡܠܝܐ، ܐܘ السوق النقدي والمالي ܕܐܡܪܚ ܠܗ. ܘܡܕܐܬܐ والضرائب ܘܥܪܒܢܬܐ وضمانات ܘܨܒܘܬܐ ܕܡܟܣ̈ܐ ܫܒܘܩ ܡܢ ܕܘܪ̈ܫܐ ܒܘܫ ܚܝܠܢ̈ܐ ܓܘ ܣܝܣܘܬܐ ܡܠܝܬܐ ܘܣܝܣܘܬܐ ܐܩܢܘܡܝܬܐ ܟܠܢܝܬܐ، السياسة المالية والسياسة الاقتصادية. ܣܪܗܒܬܐ ܕܛܘܒܪܐ ܕܝܘܠܦܢܐ ܘܬܟܢܘܠܘܓܝܐ. تسريع بعملية بالتعلم ܕܐܡܪܚ ܠܗ التكنولوجي والعلمي، تطور العلمي والتكنولوجي، ܡܢ ܬܟܢܘܠܘܓܝܐ ܕܡܘܕܥܢܘܬܐ ܒܐܘܪܚܐ ܕܫܬܐܣܬܐ ܕشبكة ܬܟܢܘܠܘܓܝܐ ܕܡܘܕܥܢܘܬܐ، الشبكة التكنولوجية للمعلومات الإقليمية. ܘܩܢܛܪܘܢܐ ܦܪܝܫܐ ܠܦܪܣܬܐ ܘܦܫܝܛܘܬܐ ܕܡܛܝܬܐ ܠܒܘܝܢܐ ܘܡܘܕܥܢܘܬܐ، سهولة الوصول ܕܐܡܪܚ للبيانات والمعلومات. ܫܬܐܣܬܐ ܕܣܕܝܪ̈ܘܝܬܐ ܐܣܝܪ̈ܐ ܒܚܩܠܐ ܕܬܘܩܦܐ ܘܝܘܬܪܢܐ ܕܟܗܪܒܐ. تأسيس ܕܐܡܪܚ المؤسسات المتعلقة بحقل الطاقة والكهرباء. ܘܗܘܦܐ ܡܚܕܘܪܝܐ ܘܡܝܐ ܓܘ ܐܣܝܐܢ ܒܐܘܪܚܐ ܕشبكة ܕܬܘܩܦܐ ܠܐܣܝܐܢ، شبكة طاقة ܕܐܣܝܐܢ ܕܐܡܪܚ ܠܗ، ܘܐܒܘܒ̈ܐ ܡܫܢܝܢ̈ܐ ܠܗܘܦܐ، الأنابيب الناقلة للغاز، ܘܐܒܘܒ̈ܐ ܡܫܢܝܬܐ ܕܡܝܐ عبر ܐܣܝܐܢ، نقل الماء عبر ܐܣܝܐܢ. ܘܠܒܘܬܐ ܕܣܕܝܪܘܬܐ ܓܘ ܓܓܠܐ ܕܬܘܩܦܐ ܟܫܝܪܬܐ ܠܓܒ ܛܘܒܪܐ ܕܡܒܘܥܐ ܕܬܘܩܦܐ ܚܕܬܐ ܘܐܝܕܥܬܝܗܝ. تطور ܕܐܡܪܚ ܠܗ المصادر الطاقة الجديدة. ܥܙܙܬܐ ܕܫܝܢܐ ܕܬܘܪܣܝܐ ܘܡܘܪܝܐ ܐܘܚܕܢܝܐ ܥܠ ܬܘܪܣܝܐ. تعزيز ܡܪܢ الأمن الغذائي، ܟܠܫ مهم ܝܠܗ. والتنافس الدولي على الغذاء، ܘܙܪܘܥܬܐ ܘܡܕܒܪܢܘܬܐ ܕܥܘܐ، إدارة الغابات ܕܐܡܪܚ ܠܗ، ܘܕܘܪܫܐ ܘܪܘܝܬܐ ܐܡܝܢܝܬܐ. التدريب والنمو المستمر ܕܐܡܪܚ. ܬܡܡܬܐ ܕܒܥܝܬܐ ܓܪܘܣܢܬܐ ܥܠ ܒܢܝܢܐ ܕܐܣܝܐ ܘܡܡܛܝܬܐ ܡܛܘܪܬܐ ܒܐܘܪܚܐ ܕܛܘܒܪܐ ܕܫܒܟ̈ܐ ܘܐܘܪ̈ܚܬܐ ܠܚܝܡܐ، تطوير شبكات النقل، ܘܟܡܠܬܐ عبر ܐܣܝܐܢ ܕܐܡܪܚ ܠܗ، ܘܫܚܪܬܐ ܕܛܘܒܪܐ ܬܟܢܘܠܘܓܝܐ ܓܘ ܓܓܠܐ ܕܡܡܛܝܬܐ ܘܬܟܢܘܠܘܓܝܐ ܘܡܘܕܥܢܘܝܬ̈ܐ، تطور ܕܐܡܪܚ ܠܗ بين مجال المواصلات والتكنولوجيا والمعلومات، ܘܠܒܘܬܐ ܕܣܝܣܘܬܐ ܕܫܡܝܐ ܦܬܝܚܬܐ، السماء المفتوحة ܕܐܡܪܚ ܠܗ، ܕܗܘܐ مفتوحة بين دول العالم ܐܘ دول آسيا ܕܐܡܪܚ ܠܗ. ܛܘܪܢܬܐ ܕܡܫܢܝܬܐ ܣܓܝܐܝܘܬܐ ܫܒܝܠܐ ܡܦܫܛܬܐ ܕܥܒܪܬܐ ܕܬܓܪܬܐ ܘܟܡܝܠܝܘܬܐ ܓܘ ܫܒܟܐ ܕܡܡܛܝܬܐ ܬܝܠܝܬܐ، ܐܘ شبكة الاتصالات السلكية. ܥܙܙܬܐ ܕܛܘܘܪܐ ܕܡܥܠܢ̈ܐ ܒܪܢܫܝ̈ܐ، الموارد البشرية ܕܐܡܪܚ ܠܗ، ܓܘ ܡܪܗܛܐ ܐܩܢܘܡܝܐ ܟܠܢܝܐ، ܒܐܘܪܚܐ ܕܛܒܘܬܐ ܝܘܠܦܢܝܬܐ ܘܡܪܡܬܐ ܕܡܗܝܪܘܬܐ ܡܨܝܬܐ ܕܡܘܠܒܬܐ. ܒܐܬܚ ܝܠܘܦ̈ܐ ܕܐܗܐ ܚܕܟܡܐ ܢܣܝܢ̈ܐ ܕܟܡܝܠܘܬܐ ܐܩܢܘܡܝܬܐ ܐܚܪ̈ܢܐ ܠܐܘܚܕܢ̈ܐ ܡܬܪܘܝܢ̈ܐ. تجارب، ܢܣܝܢ̈ܐ ܝܠܗ تجارب. ܐܟܐ ܐܝܬܠܢ ܡܐ ܝܠܗ ܢܣܝܢ̈ܐ ܕܟܡܝܠܘܬܐ ܐܩܢܘܡܝܬܐ ܐܚܪܬܐ ܠܐܘܚܕܢܘܬ̈ܐ ܡܬܪܘܝܢ̈ܐ. ܚܕܟܡܐ تجارب للدول النامية ܕܐܡܪܚ ܠܗ. ܐܝܬܠܢ أول شي ܡܛܟܣܬܐ ܕܬܓܪܘܬܐ ܐܚܪܬܐ ܠܐܘܚܕܢ̈ܐ ܕܐܡܪܝܟܐ ܠܬܝܢܝܬܐ. ܟܐ ܩܪܚ ܠܗ ܠܐܦܬܐ، ܬܘ ܡܠܚܘܕܐ LAFTA. The Latin American Free Trade Association. ܬܘ ܡܠܚܘܕܐ، Association ܕܝܠܗ ܠܐܦܬܐ، ܟܐ ܩܪܚ ܠܗ، ܝܠܗ ܡܛܟܣܬܐ ܕܬܓܪܘܬܐ ܐܚܪܬܐ، منظمة التجارة الحرة لدول أمريكا اللاتينية. ܦܝܫܠܗ ܫܘܬܐܣܬܐ ܐܗܐ ܡܛܟܣܬܐ ܡܢ ܓܒ ܡܟܣܝܟ، ܕܪܚ ܠܗ فراغ، ܦܝܫܠܗ ܡܘܣܣܬܐ من قبل ܡܟܣܝܟ، ܕܐܡܪܚ ܠܗ ܕܝܠܗ ܓܘ ܐܡܪܝܟܐ ܠܬܝܢܝܬܐ، ܘܡܢܝܢܐ ܡܢ ܐܘܚܕܢ̈ܐ ܕܐܡܪܝܟܐ ܠܬܝܢܝܬܐ، ܒܕܪܚ ܠܗ فراغ. ܘܐܝܬ ܠܗ ܟܢܘܫܬܐ ܕܦܥܘܢܝܬ̈ܐ ܦܩܠܗ ܡܢ ܗܕܐ ܡܛܟܣܬܐ ܘܚܒܫܐ ܡܢ ܩܝܡܐ ܕܐܢܕܝܢ. ܟܬܒܚ ܠܗ ܒܣܘܪܬ ܗܡܝܢܐ، ܐܢܕܝܢ ܝܠܘܦ̈ܐ، ܟܬܝܒܐ ܝܠܗ ܒܐܢܓܠܝܙܝ ܐܘ ܐܝܟ ܕܟܬܘܒܐ ܝܠܗ ܒܣܘܪܬ ܗܡ ܪܫܐ ܕܝܗ ܐܢܕܝܢ. معاهدة أندين. ܦܝܫܠܗ ܫܘܬܐܣܬܐ ܫܢܬܐ، ܕܪܚ ܠܗ فراغ، ܫܢܬܐ ܕ 1969. 1969، معاهدة أندين. ܘܚܒܫܐ ܟܠ ܡܢ ܒܘܠܝܒܝܐ ܘܐܟܘܕܘܪ. ܐܝܬܠܢ دول ܘܟܝܠܝ ܘܟܘܠܘܡܒܝܐ، ܐܢܐ ܟܠܗ ܓܘ أمريكا الجنوبية ܝܠܗ. ܘܦܝܪܘ ܘܒܢܙܘܝܠܐ ܘܚܫܝܒܐ ܝܗܘܐ ܡܢ ܐܗܐ ܩܝܡܐ ܒܣܪܗܒܬܐ ܓܘ ܥܡܠܝܬܐ ܕܟܡܝܠܘܬܐ ܐܩܢܘܡܝܬܐ ܘܫܬܐܣܬܐ ܕܫܘܩܐ ܡܫܘܬܦܐ. ܐܡܪܚ ܠܗ تأسيس السوق المشترك. ܐܠܐ ܫܪܐ ܠܗ ܡܛܟܣܬܐ ܕܟܡܝܠܘܬܐ ܠܐܡܪܝܟܐ ܠܬܝܢܝܬܐ، ܠܝܐ. ܫܘܦܐ ܕܩܝܡܐ ܕܐܢܕܝܢ ܘܐܗܐ ܫܢܬܐ ܕ1980. ܐܟܐ ܒܕܪܚ ܠܗ فراغ. ܝܥܢܝ بالبداية ܗܘܐ ܐܢܕܝܢ، بعدين ܦܝܫܠܗ ܠܝܐ، ܠܝܐ ܒܕܪܚ ܠܗ ܒܣܘܪܬ ܗܡܝܢܐ ܐܢܕܝܢ ܟܬܒܚ، ܘܠܝܐ، ܐܝܬܠܢ ܫܘܦܐ ܕܩܝܡܐ ܕܐܢܕܝܢ ܘܐܗܐ ܫܢܬܐ ܕ1980. ܬܢܚ ܐܚܪܬܐ ܐܢܕܝܢ ܫܢܬܐ ܕ1969، ܘܠܝܐ ܒܫܢܬܐ ܕ1980. ܐܝܬܠܢ ܢܣܝܢܐ ܬܪܝܢܐ ܐܘ التجربة الثانية، ܐܝܬܠܢ ܫܘܩܐ ܡܫܘܬܦܐ ܠܢܘܪܝܐ ܬܝܡܢܝܐ، المخروط الجنوبي. ܢܘܪܝܐ ܕܐܢ ܚܙܚ ܡܐ ܝܠܗ ܩܨܕܝ، ܝܥܢܝ ܡܐܟ هرم، ܡܐܟ مخروط. ܐܢ ܚܝܪܚ ܒخارطة ܒܡܦܐ ܝܠܘܦ̈ܐ ܓܘ أمريكا الجنوبية، ܡܐ ܝܠܗ شكل ܕܝܗ ܕܐܢ ܡܬܒܚ ܠܗ ܕܝܗ ܡܐܟ مثلث بالمقلوب، ܪܫܐ ܕܝܗ ܠܬܚܬ. فمن ܗܕܟ ܟܐ ܩܪܝ ܠܗ ܢܘܪܝܐ، ܝܥܢܝ ܡܐܟ هرم، ܡܐܟ مثلث. مثلث الجنوبي لدول أمريكا الجنوبية. ܕܝܕܥܚ ܠܗ ܩܝܠܗ ܡܬܘܠܗ ܗܕܟܐ. ܫܘܬܐܣ ܠܗ ܐܗܐ ܫܘܩܐ ܡܢ ܓܒ ܐܘܚܕܢ̈ܐ ܕܐܪܓܢܬܝܢ ܘܒܪܙܝܠ ܘܦܪܓܘܐܝ ܘܐܘܪܘܓܘܐܝ، ܐܢܐ ܕܝܠܗ موجود ܓܘ أمريكا الجنوبية ܕܐܡܪܚ ܠܗ، ܓܘ ܕܐܢܝ ܫܢܬܐ 1991، 1991. ܘܦܝܫ ܠܗ ܚܘܝܕܐ ܡܟܣܝܐ ܫܢܬܐ ܕ1995، ܦܝܫ ܠܗ الاتحاد الضريبي ܕܐܡܪܚ ܠܗ، ܐܘ الاتحاد الجمركي سنة 1995، ܘܢܩܦ ܠܗ ܥܡܗ، ܥܠܗ ܒܘܠܝܒܝܐ ܘܟܝܠܝ ܫܢܬܐ ܕ1969. ܒܕܪܚ ܠܗ فراغات ܐܢܐ ܓܘ ܫܘܩܐ ܡܫܘܬܦܐ ܠܢܘܪܝܐ ܬܝܡܢܝܐ. ܐܝܬܠܢ ܢܣܝܢܐ ܐܚܪܢܐ، ܐܢܐ ܡܐ ܐܡܪܢ ܐܢܐ ܚܕܟܡܐ تجارب ܕܟܡܝܠܘܬܐ ܐܩܢܘܡܝܬܐ، التكامل الاقتصادي للدول النامية. تجارب ܝܠܗ للدول النامية. ܐܝܬܠܢ ܟܦܫܬܐ ܐܩܢܘܡܝܬܐ ܠܐܘܚܕܢ̈ܐ ܕܡܥܪܒܐ ܕܐܦܪܝܩܝܐ، التجمع الاقتصادي لدول غرب أفريقيا. ܬܪܨ ܠܗ ܐܗܐ ܟܦܫܬܐ ܓܘ ܐܝܪ ܫܢܬܐ ܕ1975، 1975، في شهر ܕܐܝܪ، ܚܒܫ 18 ܐܘܚܕܢ̈ܐ، ܦܠܚ ܠܗ ܠܫܪܪܬܐ ܕܡܢܝܢܐ ܡܢ ܢܝܫܐ ܩܕܡ ܠܗ ܓܘ ܫܪܪܬܐ ܕܚܐܪܘܬܐ ܕܡܫܢܝܬܐ، حرية النقل ܕܐܡܪܚ ܠܗ، ܘܪܫܡܠܐ ܕܬܓܪܬܐ ܘܬܫܡܫܝܬܐ ܒܝܢ ܐܘܚܕܢ̈ܐ ܗܕܡ̈ܐ، بين دول الأعضاء، ܘܣܕܝܪܘܬܐ ܒܝܢ ܐܘܚܕܢ̈ܐ ܓܘ ܓܓܠܐ ܕܣܝܣܘܬܐ ܙܪܘܥܬܢܝܬܐ ܘܬܪܡܝܬܐ ܡܪܡܥܠܐ، ܕܐܡܪܚ ܠܗ السياسة الزراعية والمشاريع ذات الموارد المشترك، ܓܘ ܓܓܠܐ ܕܒܘܨܝܐ ܙܪܘܥܬܢܝܐ ܘܡܝܐ، ܡܫܢܝܬܐ ܕܡܘܒܠܢܘܝܬܐ ܘܬܘܩܦܐ، نقل والطاقة. ܘܠܐ ܫܘܪܪܐ ܐܠܐ قليل ܡܢ ܢܝܫܐ ܪܡܝܙܐ ܥܠܗ ܠܐܗܐ ܟܦܫܬܐ ܐܩܢܘܡܝܬܐ ܐܦܪܝܩܝܬܐ. وبالأخير ܠܐ ܡܚܩܩ ܠܗ ܐܠܐ قليل ܡܢ ܡܐ ܕܗܘܐ ܡܬܘܦܩܐ ܠܗ ܕܝܗ ܓܘ ܐܗܐ ܟܦܫܬܐ. ܐܝܬܠܢ ܢܣܝܢܐ ܪܒܝܥܝܐ ܐܘ التجربة الرابعة، ܐܝܬܠܢ ܡܛܟܣܬܐ ܕإيجاد، ܡܛܟܣܬܐ ܕإيجاد. ܦܝܫܐ ܝܕܥܬܐ ܒܫܡܐ ܕܣܝܥܬܐ ܫܘܠܛܢܝܬܐ ܠܪܘܝܬܐ ܘܒܪܝܬܐ، المنظمة الحكومية للتنمية والتصحر. ܒܪܝܬܐ، ܝܥܢܝ البرية، البرية للتصرف، ܠܐ ܒܪܝܬܐ، ܒܪܝܬܐ، للبرية يعني النمو والتصحر، علاقة بصحراء وبرية. ܦܝܫܐ ܫܘܬܐܣܬܐ ܫܢܬܐ ܕ1986، 1986، ܕܪܚ ܠܗ فراغ. ܒܬܪ ܗܝܓܗ ܫܘܚܠܦ ܠܗ ܠܣܝܥܬܐ ܫܘܠܛܢܝܬܐ ܠܪܘܝܬܐ، ܓܘܝܪܐ لجنة حكومية للتنمية ܒܫܢܬܐ ܕ1995، 1995. ܘܚܘܫܐ ܟܠ ܡܢ، ܡܢܝ ܝܠܗ ܗܕܡ̈ܐ ܕܝܗ؟ جيبوتي، ܕܝܠܗ دول أفريقية ܡܬܒܚ، ܐܝܬܠܗ علاقة، إيجاد ܚܦܙܚ ܠܗ، ܐܝܬܠܗ علاقة بأفريقيا. جيبوتي، أريتريا، غينيا، وأوغندا، وصومال، وسودان، وتنزانيا، وراواندي، وبوروندي. ܐܢܐ ܟܠܗ دول أفريقية ܝܠܗ، ܗܐ؟ ܢܝܫܐ ܝܠܗ ܪܘܝܬܐ ܐܩܢܘܡܝܬܐ ܕܐܘܚܕܢ̈ܐ ܗܕܡ̈ܐ ܒܐܣܟܡܐ ܓܘܢܝܐ. ܡܐ ܝܠܗ هدف ܕܝܗ؟ التنمية الاقتصادية للدول الأعضاء بشكل عام. ܥܣܩܘܝܬ̈ܐ ܕܪܩܘܒܠ ܢܨܚܬܐ ܕܟܦܫܝܬ̈ܐ ܐܩܢܘܡܝ̈ܐ ܓܘ ܐܘܚܕܢܘܬ̈ܐ ܡܬܢܘܝܢ̈ܐ. ܡܐ ܝܠܗ العقبات، ܐܡܪܚ ܡܐ ܝܠܗ ܥܣܩܘܝܬ̈ܐ، عراقيل، صعوبات، ܕܡܘܓܗܝ نجاح التكتلات الاقتصادية ܓܘ دول النامية. ܡܐܟ ܕܡܫܩܠܚ ܠܗ ܛܘܦܣܐ ܐܢܐ ܡܛܟܣܝܬ̈ܐ ܐܝܬ ܗܘܐ تكتلات. ܕܐܗܐ ܒܚܙܚ ܡܐ ܝܠܗ ܕܪܩܘܒܠ، ܡܐ ܝܠܗ ܥܣܩܘܝܬ̈ܐ، ܡܐ ܝܠܗ ܥܣܩܘܝܬ̈ܐ ܕܩܒܠܝ ܠܗ ܐܢܐ ܐܘܚܕܢܘܬ̈ܐ، ܕܐܡܪܚ ܠܗ ܕܡܟܠܝ ܡܢ نجاح ܕܟܦܫܝܬ̈ܐ ܐܩܢܘܡܝ̈ܐ ܓܘ ܐܘܚܕܢܘܬ̈ܐ ܡܬܢܘܝܢ̈ܐ. ܘܚܕ ܐܝܬܠܢ ܠܐ ܦܠܓܬܐ ܕܝܘܬܪܢܐ ܦܠܝܛܐ ܡܢ ܟܡܝܠܘܬܐ ܒܫܘܝܘܬܐ ܒܝܢ ܐܘܚܕܢ̈ܐ ܗܕܡ̈ܐ. عدم توزيع المنافع ܕܦܠܛܝ ܡܢ ܡܛܟܣܬܐ ܐܘ ܡܢ ܟܦܫܬܐ بالتساوي بين الدول الأعضاء. ܟܕ ܐܘܚܕܢ̈ܐ ܝܬܝܪ ܛܘܘܪܐ ܓܘ ܟܢܘܫܬܐ ܩܢܝ ܥܠ ܣܘܓܐ ܕܐܩܢܝܬܐ. دول أكثر متطورة في المجموعة دائما ܫܩܠܝ الأرباح الأكثر. ܡܐ ܕܥܒܕ ܥܠ ܓܪܫܬܐ ܕܐܘܚܕܢ̈ܐ ܒܣܪܝܐ ܡܢ ܐܢܐ ܟܦܫܝܬ̈ܐ ܘܡܢܦܠܬܐ ܕܓܪܒܬܐ ܕܟܡܝܠܘܬܐ ܐܩܢܘܡܝܬܐ. بالأخير دول المتخلفة ܒܚܙܝ ܗܪ ܐܢܐ ܝܠܗ مستفادة، ܡܐ ܒܕ ܥܒܕܝ؟ ܒܕ ܥܒܕܝ انسحاب ܡܢ ܕܐܢܐ تجمعات، وآخر شي ܡܢܦܠܬܐ انهيار أو إسقاط التكامل الاقتصادي ܓܘ ܐܢܐ ܡܛܟܣܝܬ̈ܐ. ܢܘܩܙܐ ܬܪܝܢܬܐ، ܠܐ ܒܥܝܬܐ ܕܪܒܐ ܡܢ ܐܘܚܕܢ̈ܐ ܡܬܢܘܝܢ̈ܐ ܫܒܩܬܐ ܥܠ ܣܗܡܐ ܡܢ ܣܝܣܘܬܝܗܝ ܫܩܝܠܐ ܠܫܘܠܛܢܐ ܟܢܘܫܝܝܐ. ܪܒܐ ܡܢ ܐܘܚܕܢ̈ܐ ܡܬܢܘܝܢ̈ܐ ܠܐ ܒܥܝ ܫܒܩܝ ܠܗ ܪܒܐ ܡܢ ܣܗܡܐ ܕܣܝܣܘܬܐ ܫܩܝܠܐ ܠܫܘܠܛܢܐ ܟܢܘܫܝܝܐ، ܦܝܕܐ ܡܢ ܚܫܝܚܘܝܬ̈ܐ ܬܚܘܡܐ ܐܘܡܬܢܝ̈ܐ ܕܐܡܪܚ ܠܗ الحدود القومية، ܠܐܘܚܕܢ̈ܐ ܗܕܡ̈ܐ ܐܝܟ ܕܒܥܝ ܟܡܝܠܘܬܐ ܐܩܢܘܡܝܬܐ ܢܨܝܚܐ. ܝܥܢܝ ܠܐ ܓܘܓܝ ܡܢ رغبات ܕܐܡܪܚ ܠܗ التكامل الاقتصادي الناجح. دائما ܝܗܘܝ مغايرين ܐܠܗ ܕܝܗ. ܒܘܨܪܐ ܓܘ ܫܒܝܠܐ ܕܡܫܢܝ ܬܘܡܝܬܐ. القلة ܕܐܡܪܚ ܠܗ في وسائل النقل والاتصالات. ܚܕܬܐ ܛܒܐ ܒܝܢ ܐܘܚܕܢ̈ܐ ܗܕܡ̈ܐ. دول ܠܐ ܝܠܗ، دول نامية ܝܠܗ، دول بسيطة الاقتصادية، فدائما ܗܘܐ نقص ܓܘ وسائل النقل والاتصالات ܒܝܢ ܐܘܚܕܢ̈ܐ ܗܕܡ̈ܐ. ܡܘܪܝܐ ܥܠ ܫܘܩܐ ܬܒܝܠܝܐ ܠܡܥܠܢܘܬܐ، التنافس على السوق الدولي ܠܡܥܠܢܘܬܐ ܙܪܘܥܬܢܝܐ ܠܐܘܚܕܢ̈ܐ ܗܕܡ̈ܐ. ܕܐܡܪܚ ܠܗ الموارد الزراعية والواردات الزراعية للدول الأعضاء. ܒܘܥܕܐ ܕܪܚܩܘܬܐ ܕܦܪܫܐ ܐܘܚܕܢ̈ܐ ܗܕܡ̈ܐ ܡܢ ܚܕܕܐ. البعد ܬܝ فاصل بين الدول الأعضاء ܡܢ ܚܕܕܐ. ܡܐܟ ܕܝܕܥ ܠܢ ܝܠܘܦܢ ܥܙܝܙ̈ܐ، ܐܟܐ ܓܘ ܕܗܘ ܦܣܘܩܐ ܫܩܠ ܠܢ ܡܛܟܣܝܬ̈ܐ ܐܩܢܘܡܝ̈ܐ، المنظمات الاقتصادية الدولية ܡܐܟ ܕܝܐܡܪܝ، ܒܬ ܥܒܕܚ مراجعة بسيطة. ܐܝܬܠܢ، ܐܡܝܪܢ ܐܝܬܠܢ ܡܛܟܣܝܬ̈ܐ ܐܩܢܘܡܝ̈ܐ ܐܘܚܕܢܝ̈ܐ ܘܡܛܟܣܝܬ̈ܐ ܐܩܢܘܡܝ̈ܐ ܐܩܠܝܡܝ̈ܐ، دولية وإقليمية، منظمات اقتصادية دولية ومنظمات اقتصادية إقليمية. وأول ܡܛܟܣܬܐ ܩܡ ܫܩܠܚ ܠܗ طبعا، ܘܟܠ ܛܘܦܣܐ ܫܩܠ ܠܢ ܐܠܗ ܕܝܗ، ܟܠ ܐܕܫܐ ܫܩܠ ܠܢ ܐܠܗ ܕܝܗ، ܛܘܦܣܐ ܒܬ ܥܒܕܚ مراجعة ܐܠܝܗܝ. ܐܝܬܠܢ، أول شي ܐܝܬܠܢ صندوق ܕܟܣܦܐ ܐܘܚܕܢܝܐ، ܐܘ صندوق ܩܪܚ ܠܗ ܡܛܟܣܬܐ ܕصندوق ܕܟܣܦܐ ܐܘܚܕܢܝܐ، منظمة الصندوق الدولي. ܐܡܝܪܢ ܝܠܘܦ̈ܐ، صندوق ܕܟܣܦܐ ܐܘܚܕܢܝܐ، ܐܡܝܪܢ ܬܪܝ ܐܝܬܠܢ، ܡܛܟܣܝܬ̈ܐ ܐܩܢܘܡܝ̈ܐ ܐܘܚܕܢܝ̈ܐ، ܡܛܟܣܝܬ̈ܐ ܐܩܢܘܡܝ̈ܐ ܐܩܠܝܡܝ̈ܐ. ܐܢܐ ܡܗܐ ܝܠܗ، ܡܐ ܝܠܗ ܐܕܫܐ ܕܡܛܟܣܝܬ̈ܐ ܐܩܢܘܡܝ̈ܐ؟ ܬܪܝ ܐܝܬܠܢ، ܐܘܚܕܢܝ̈ܐ ܘܐܩܠܝܡܝ̈ܐ، ܘܐܡܝܪܢ ܐܘܚܕܢܝ̈ܐ ܚܒܫܝ ܡܛܟܣܝܬ̈ܐ. ܛܘܦܣܐ ܥܠܝܗܝ ܫܩܠ ܠܢ ܡܗܐ صندوق ܕܟܣܦܐ ܐܘܚܕܢܝܐ، IMF. ܘܒܬܪ ܗܕܟ ܫܩܠ ܠܢ ܕܐܡܪܚ ܠܗ ܒܢܟܐ ܐܘܚܕܢܝܐ، WB، ܕܚܦܙܚ ܠܗ. ܘܒܬܪ ܕܝܗ ܫܩܠ ܠܢ، ܝܠܘܦܢ ܥܙܝܙ̈ܐ، ܐܝܬܠܢ ܡܛܟܣܬܐ ܕܬܓܪܘܬܐ ܬܒܝܠܝܬܐ، WTO، ܕܝܠܢ ܩܝ، منظمة التجارة الدولية، WTO. ܐܢܐ وبعدين ܫܩܠ ܠܢ ܚܕ ܛܟܣܬܐ ܪܒܐ ܐܢܢܩܝܬܐ، ܕܝܠܗ ܡܕܝܠܢܝܬܐ ܒܢܦܛܐ، ܕܝܠܗ ܡܛܟܣܬܐ ܕܐܘܚܕܢ̈ܐ ܡܦܩܢ̈ܐ ܠܢܦܛܐ ܐܘܦܟ. ܘܝܕܥ ܠܢ ܡܐܝܟܐ ܝܠܗ ܐܬܝܐ ܐܘ ܫܡܐ ܐܘܦܟ. ܘܐܬܐ ܠܗ عراق ܚܕ ܡܢ ܗܕܡ̈ܐ ܕܝܗ، ܚܕ ܡܢ أعضاء ܓܘ ܕܗܝ منظمة ܪܒܐ مهمة ܝܠܗ ܐܕܝܘܡ ومؤثرة ܝܠܗ ܓܘ اقتصاديات العالم. ܒܬܪ ܕܗܝܓܗ ܝܠܘܦ̈ܐ ܡܐܟ ܕܐܡܝܪܢ ܫܩܠ ܠܢ ܡܛܟܣܝܬ̈ܐ ܐܩܢܘܡܝ̈ܐ ܐܩܠܝܡܝ̈ܐ، الإقليمية ܕܐܡܪܚ ܠܗ. ܡܐ ܝܠܗ فرق ܕܝܗ عن الدولية؟ الإقليمية لازم ܗܘܝ ܩܘܪܒܐ ܕܐܘܚܕܕܐ ܫܒܒܘܬܐ، ܡܠܘܚܙ ܠܘܟܘܢ، دول أفريقية ܐܝܬ ܠܗ حدود ܡܘܚܕܕܐ، دول أمريكا الجنوبية ܐܝܬ ܠܗ حدود ܡܘܚܕܕܐ، دول أوروبا، ܝܥܢܝ ضمن نفس القارة ܝܠܗ ܐܟܐ، ܠܐ ܝܠܗ ܡܐܟ ܕܐܢܝ، مثلا ܐܘܦܟ، كل واحد ܡܢ ܚܕ قارة ܝܠܗ ܐܬܝܐ. بلد ܐܝܬ ܡܢ أفريقيا بلدان، ܐܝܬ بلدان ܡܢ آسيا، بلدان، ܠܐ ܝܠܗ شرط ܗܘܝ ܫܒܒ̈ܐ، بينما ܓܘ ܐܩܠܝܡܝ̈ܐ ܡܢ ܫܡܗ ܗܝ لازم ܗܘܝ ܫܒܒ̈ܐ ܠܐܘܚܕܕܐ. ܘܫܩܠ ܠܢ ܛܘܦܣܐ ܥܠܝܗܝ ܚܘܝܕܐ ܝܘܪܘܦܢܝܐ، الاتحاد الأوروبي. ܘܝܕܥ ܠܢ ܕܐܟܝ ܓܘܓ ܠܗ ܗܠ ܐܝܓܗ ܕܦܝܫ ܠܗ اتحاد أوروبي ܒܫܡܐ ܕܐܕܝܘܡ، ܕܩܪܚ ܠܗ الاتحاد الأوروبي. ܒܪܒܐ خطوات ܥܒܪܗ ܗܠ ܐܝܓܗ ܕܦܝܫ ܠܗ ܚܘܝܕܐ ܝܘܪܘܦܢܝܐ. بعدين ܫܩܠ ܠܢ ܐܣܪܬܐ ܕܐܘܚܕܢܐ ܕܬܝܡܢܐ ܕܡܕܢܚܐ ܕܐܣܝܐ ܩܪܚ ܠܗ ܐܣܝܐܢ. رابطة الدول ܕܐܡܪܚ ܠܗ جنوب شرق آسيا، ܕܝܠܗ ܐܣܝܐܢ. ܕܝܠܗ تايلاند وإندونيسيا ܘܐܢܐ دول سنغافورة. ܐܢܐ ܟܠܗ ܝܠܗ ܡܛܟܣܝܬ̈ܐ ܐܩܢܘܡܝ̈ܐ ܐܩܠܝܡܝ̈ܐ، الإقليمية. ܘܒܬܪ ܗܕܟ ܫܩܠ ܠܢ ܚܕܟܡܐ ܢܣܝܢ̈ܐ ܐܩܢܘܡܝ̈ܐ ܐܚܪ̈ܢܐ ܠܐܘܚܕܢ̈ܐ ܡܬܪܘܝܢ̈ܐ، ܚܕܟܡܐ تجارب ܗܘܐ ܠܗ ܦܝܫܐ ܓܘ الدول النامية، دول النامية بصورة عامة ܝܥܢܝ، ܗܐ؟ ܚܕܟܡܐ تجارب ܕܐܝܬ ܠܗ علاقة بمنظمات دولية، ܐܝܬ ܠܢ ܡܛܟܣܬܐ ܕܬܓܪܘܬܐ ܐܚܪܬܐ ܠܐܘܚܕܢܐ ܕܐܡܪܝܟܐ ܠܬܝܢܝܬܐ. ܐܢܐ ܟܠܗ ܝܠܗ ܛܘܦܣܐ ܥܠ ܡܛܟܣܝܬ̈ܐ ܐܩܢܘܡܝ̈ܐ ܐܩܠܝܡܝ̈ܐ. ܩܝܘ ܚܙܝܐ ܝܠܗ ܫܒܒ̈ܐ ܕܐܘܚܕܕܐ ܝܠܗ ضمن نفس القارة، ܐܝܬ ܠܗ حدود ܡܘܚܕܕܐ، ܡܐܟ ܫܩܠ ܠܢ ܠܐܦܬܐ مثلا، التجارة الحرة لدول أمريكا اللاتينية اللي تشمل الوسطى والجنوبية ܡܐܟ ܕܝܕܥܝܬܘܢ. بعدين ܐܝܬ ܠܢ ܫܘܩܐ ܡܫܘܬܦܐ ܠܢܘܪܝܐ ܬܝܡܢܝܐ. ܘܝܕܥ ܠܢ ܩܝ ܩܪܝ ܠܗ ܢܘܪܝܐ، ܝܠܗ ܡܐܟ مخروط، ܡܐܟ شكل مثلثي ܗܘܐ، ܡܨܘܒܐ ܠܐܠܬܚܬ، ܪܫܐ ܕܝܗ ܗܘܐ ܐܠܬܚܬ، ܡܢ ܗܕܟ ܩܪܚ ܠܗ المثلث أو السوق المشترك للهرم أو المخروط الجنوبي. ܝܥܢܝ مخروط الجنوبي ܕܐܡܪܝܟܐ ܬܝܡܢܝܬܐ. ܡܢ ܗܕܟ ܚܙܐ ܠܢ أرجنتين، برازيل، باراغواي، ܝܠܗ ܟܠܗ ܐܘܚܕܢܘܬܐ ܕܐܡܪܝܟܐ ܬܝܡܢܝܬܐ. بعدين ܐܝܬ ܠܢ ܟܦܫܬܐ ܕܐܩܢܘܡܝ̈ܐ ܠܐܘܚܕܢܐ ܕܡܥܪܒܐ ܕܐܦܪܝܩܝܐ، غرب أفريقيا، ܡܢ ܫܡܐ ܕܝܗ ܝܠܗ دول أفريقية ܓܘ ܕܝܗ. ܟܠܗ دول أفريقية ضمن ܝܒܫܬܐ ܕܐܦܪܝܩܝܐ أو قارة أفريقيا. بعدين ܐܝܬ ܠܢ ܡܛܟܣܬܐ ܕإيجاد، ܐܝܐ ܗܡ ܝܢܐ أفريقية ܝܠܗ. ܬܟܪܚ دائما منظمة إيجاد ܝܠܗ أفريقية، ܘܐܢ ܚܙܚ ܠܗ ܕܝܗ جيبوتي وأريتريا ܟܠܗ دول موجودة ܝܠܗ ܓܘ أفريقيا. بعدين ܫܩܠ ܠܢ ܥܣܩܘܝܬ̈ܐ ܕܪܩܘܒܠܝ̈ܐ ܕܐܡܪܚ ܠܗ العقبات، ܕܟܠܝ ܗܦܟܐ ܠܢܨܚܬܐ ܕܐܢܐ ܟܦܫܝܬ̈ܐ. ܕܐܢܐ ܟܦܫܝܬ̈ܐ ܕܦܝܫ ܠܗ ܓܘ ܐܩܢܘܡܝܐ ܬܒܝܠܝܐ. ܥܣܩܘܝܬ̈ܐ ܕܪܩܘܒܠܝ̈ܐ ܕܟܠܝ ܢܨܚܬܐ ܕܟܦܫܝܬ̈ܐ ܐܩܢܘܡܝ̈ܐ، خاصة ܓܘ ܐܘܚܕܢܘܬ̈ܐ ܡܬܪܘܝܢ̈ܐ. ܐܝܬ ܠܢ ܪܒܐ مشاكل ܓܘ ܐܘܚܕܢܘܬ̈ܐ ܡܬܪܘܝܢ̈ܐ، ܘܪܒܐ ܥܣܩܘܝܬ̈ܐ ܕܪܩܘܒܠܝ̈ܐ. دائما ܟܐ ܦܝܫܐ ܡܛܟܣܬܐ، لكن ܠܐ ܡܟܡܠܐ ܠܗ ܫܘܠܐ ܕܝܗ ܗܠ أخير، ܠܐ ܡܟܡܠܐ ܠܗ ܫܘܠܐ ܕܝܗ ܗܠ أخير. ܝܥܢܝ دائما ܟܐ ܦܝܫܐ عراقيل ܓܘ ܦܘܠܚܢܐ ܕܝܗ، ܓܘ ܫܘܠܐ ܕܝܗ، ܓܘ ܡܢܬܝܬܐ ܕܝܗ. مشاكل ܗܘܝ ܪܒܐ ܓܘܪܐ ܓܘ ܐܩܢܘܡܝܐ ܕܐܢܐ ܐܘܚܕܢܘܬ̈ܐ، ܥܡ ܐܩܢܘܡܝܐ ܕܐܘܚܕܢܘܬ̈ܐ ܐܚܪ̈ܢܐ. ܦܠܐ ܝܠܗ ܡܐܟ مثلا ܚܙܘ الاتحاد الأوروبي، صح ܐܝܬ ܒܗ مشاكل ܒܣ أقل ܗܘܐ من الدول النامية دائما. ܦܡܐܟ ܕܐܡܝܪܢ ܦܘܪܫܘܢܝܐ بين المنظمات الدولية ܕܐܡܪܚ ܠܗ ܐܘܚܕܢܝܐ ܘܐܩܠܝܡܝܐ، ܐܘܚܕܢܝܐ مفتوحة ܝܠܗ، ܡܢ ܟܠ قارة ܐܢ ܐܬܝ عادي، ܠܐ ܝܠܗ مشكلة. ܘܚܙܐ ܠܢ ܚܕ ܛܘܦܣܐ ܪܒܐ مهم ܕܝܗܘܐ ܡܛܟܣܬܐ ܕأوبك ܐܘ صندوق ܕܟܣܦܐ ܐܘܚܕܢܝܐ، ܕܐܕܝܘܡ عراق ܪܒܐ ܡܢ قروض ܕܝܗ ܩܡ ܫܩܠ ܠܗ ܡܢ صندوق النقد الدولي. ܐܕܝܘܡ أزمة ܝܠܗ ܓܘ موازنة عراق، ܦܝܫ ܠܗ ܫܩܝܠܐ ܪܒܐ قروض ܡܢ صندوق النقد الدولي، وتحت فوائد وتحت مسميات أخرى ܡܐܟ ܕܐܡܪܚ. ܦܐܝܬ ܠܗ تأثير أكيد، ܚܕ ܡܢܝܗܝ ܐܬܪܢ عراق ܐܝܬ ܠܗ تعامل ܡܢ ܕܐܢܐ منظمات دولية، ܘܡܐܟ ܕܚܙܐ ܠܢ ܝܠܗ ܚܕ ܡܢ ܗܕܡ̈ܐ ܕܡܛܟܣܬܐ ܕأوبك، ܚܕ ܡܢ أعضاء ܕܐܡܪܚ ܠܗ منظمة أوبك، ܠܐ ܒܠ ܦܝܫ ܠܗ ܡܫܬܐܣܬܐ أصلا تأسيس ܕܝܗ ܗܘܐ ܓܘ بغداد، ܓܘ عاصمة ܕܐܬܪܢ عراق. ܦܕܝܕܥܚ أكيد، بلد ܕܝܢ أيضا ܝܠܗ تعامل دولي، ܐܝܬ تعاملات دولية ܓܘ ܐܩܢܘܡܝܐ ܬܒܝܠܝܐ ܕܐܡܪܚ ܠܗ، وأكيد متأثر ܝܠܗ بمشاكل كورونا ܘܪܒܐ مشاكل ܕܝܠܗ موجود، أزمات اقتصادية، ܦܐ ܐܝܬܢ ܡܢܕܝܢ̈ܐ ܚܙܐ ܠܗ حلول عن طريق ܕصندوق ܕܟܣܦܐ ܐܘܚܕܢܝܐ، أو عن طريق زيادة حصص الإنتاج أوبك، أو تحديد الأسعار. ܦܐ ܐܝܬܠܢ تأثيرات وتعاملات ܪܒܐ ܡܢ ܕܐܢܐ ܡܛܟܣܝܬ̈ܐ ܐܩܢܘܡܝ̈ܐ ܕܐܡܪܚ ܠܗ، ܒܬܪܬܢܐ ܐܣܟܡܝܗܝ، ܐܘܚܕܢܝܐ ܘܐܩܠܝܡܝܐ. أكيد ܐܝܬܠܗ تأثير بلد ܕܝܢ ܒܐܗܐ ܡܢܕܝ، وأكيد ܐܢ أوضاع ܕܐܡܪܚ ܠܗ أوضاع ܕكورونا مؤثرة لاقتصادات العالم بصورة عامة، ܘܡܫܘܠܠ ܠܗ ܟܠ حركة التجارة العالمية ܡܐܟ ܕܐܡܪܚ، وحركة الطيران وحركة ܟܠ ܡܢܕܝ. أكيد ܐܝܬ ܗܘܐ ܠܗ تأثير ܐܠܝܗܝ ܐܬܪܢ ܗܡܝܢܐ. ܐܝܬ ܗܘܐ ܠܗ ܚܕ ܡܥܒܕܢܘܬܐ ܪܒܐ ܚܝܠܢܬܐ ܠܟܠ ܐܬܪ̈ܘܬܐ ܕܬܒܝܠ، ܘܚܕ ܡܢܝܗܝ ܕܝܠܗ ܐܬܪܢ عراق. ܝܠܘܦܢ ܥܙܝܙ̈ܐ، ܗܕܟܐ ܒܬ ܡܛܚ ܠܫܘܠܡܐ ܕܟܬܒܢ ܕ12، ܡܠܘܐܐ ܕܐܩܢܘܡܝܐ، مادة الاقتصاد لصف الثاني عشر. ܡܛܐ ܠܢ ܠܐܟܐ ܠنهاية ܦܨܘܠܐ ܬܪܝܢܐ ܘܫܘܠܡܐ ܕܟܬܒܐ، وإن شاء الله ܒܛܠܒܚ ܡܢ ܡܪܝܐ ܬܗܘܐ ܠܘܟܘܢ ܡܢܬܝܬܐ ܘܗܘܐ ܠܘܟܘܢ ܝܘܬܪܢܐ ܡܢ ܕܐܝܐ ܡܢܗܪܬܐ ܠܟܬܒܐ، ܘܛܠܒܚ ܡܢܘܟܘܢ ܟܠܘܟܘܢ ܬܗܘܝܬܘܢ ܐܝܫܐ ܡܢܬܝܢ̈ܐ ܘܠܩܕܡܐ ܕܡܚܨܠܘܬܘܢ ܗܘ ܡܢܕܝ ܕܒܥܘܬܘܢ ܠܗ. ܘܒܣܝܡܐ ܪܒܐ.